ບາຍດີເນາະ ນີ້ເຮົາກໍຢູ່ທີ່ສວນອາຫານແຫ່ງໜຶ່ງຢູ່ໃນວຽງຈັນ ໃນນະຄອນຫຼວງ. ເຮົາຢູ່ກັບແບກື ແບກືທີ່ອອກຈາກປ່າ. ສະຫວັດດີຄັບ ຜົມຄືແຟນແກ້ວຕາ. ຄືໃຜແຟນແກ້ວຕາ? ແກ້ວຕາ ຄົນຂ້າງບ້ານຜົມເອງ. ໄມ່ໃຊ່ແກ້ວຕາເນັດໄອດອລນະ ແກ້ວຕາລູກແມ່ໃຫຍ່ສີ ທີ່ລາວໄມ່ມັກໝາກມີ້. ຮ່າສັດ ເຈົ້ານາຍຫາຖ້ານ້ອງຊາຍຄົນໜຶ່ງມາເນາະ ທີ່ກຳລັງເຂົ້າເມືອງມາ ສາຍຍາອາກອຍ. ດຽວມັນຊິມາກິນເຂົ້ານຳເນາະ. ເຮົາສັ່ງອາຫານໄປແລ້ວຕອນນີ້. ມາເປັນຄົນໃນເມືອງຈັກມື້ເນາະ. ດຽວແບກືມັນຊິມາກິນຫຍັງໃຫ້ເບິ່ງ ເອົາຊີວິດລອດໃນຕົວເມືອງໃຫຍ່. ຕອນນີ້ຜົມຢາກຊີ້ມາກເລີຍ ຜົມໄມ່ໄດ້ຊີ້ມາດົນເຕີບ. ນັ້ນໄງ ຜູ້ສາວມາແລ້ວ. ດຽວອາກອຍມາ ເຮົາຈັ່ງຊິຖ່າຍໃໝ່ເນາະ. ຕອນນີ້ເຮົາກໍນັ່ງຖ້າອາຫານໄປກ່ອນແປັບໜຶ່ງ. ຕອນນີ້ນ້ອງຊາຍເຮົາກໍມາຮອດແລ້ວເນາະ. ງ່າ ອາກອຍ ກູວ່າແລ້ວ ເຮົາມາຮອດແລ້ວ. ຢູ່ໃສອັນນີ້? ເຮົາຫຼົງທາງ. ມັນຄືມືດແທ້. ດຽວລຸກກ່ອນດູ. ເຮົາຕ້ອງມາຖ່າຍເບື້ອງນີ້ ພັດລົມຕັດຫົວກັນຊະເນາະ. ເຫັນໜ້ອຍເດ້. ອາ ກອຍ ໄອໂຊ ເຮົາຢູ່ໃສອັນນີ້? ຕອນນີ້ເຮົາຢູ່ສວນອາຫານ ອີ່ຫຍັງວະ ຜາຂາວ. ຜາຂາວ. ກູກໍບໍ່ເຄີຍມາ ຄັ້ງແລກມາ. ຢູ່ແຖວຈັກບ້ານຫຍັງແຫຼະ ຢູ່ວຽງຈັນເນາະ. ກໍຊິປະມານນີ້ ຕູບທາງຂ້າງ ກໍຊິເປັນໂຊນນັ່ງຫຼິ້ນ ແລ້ວກໍກິນເຂົ້າກັນ. ເວົ້າກັບໃຜ? ເວົ້າກັບກ້ອງ ເວົ້າກັບທ່ານຜູ້ຊົມນະ ທ່ານຜູ້ຊົມ. ຕອນນີ້ເຮົາຢູ່ກັບອາກອຍ ແຕ່ເຮົາກໍຢູ່ໃກ້ແບກືມາກເລີຍ ແຕ່ເຮົາກໍເປັນອາກອຍ ແຕ່ເຂົາເປັນອີກື. ຕອນນີ້ແບກືມັນກຳລັງກິນຂ້າວ ແລ້ວກໍໄມ່ສົນໃຈໃຜ. ຕອນນີ້ແບກືມັນກຳລັງກິນເຂົ້າເນາະ ແລ້ວມັນກໍບໍ່ເວົ້ານຳໃຜ. ອັນນີ້ເຮົາກໍມີນ້ອງສາວມາຫາດ້ວຍນະ. ນາງເອກທຣິບນີ້ເນາະ ງາມສຸດ ເພາະວ່າມີຜູ້ຍິງຄົນດຽວຢູ່ນີ້. ອາກອຍ ອາກອຍ ເຮົາກິນກ່ອນ. ເຮົາບໍ່ເຄີຍກິນອີ່ຫຍັງ ອັນນີ້ເຂົາເອີ້ນອີ່ຫຍັງ ອັນນີ້ເຂົາເອີ້ນສະປາເກັດຕີ. ຂອງກິນມາແລ້ວ ມາແລ້ວ ເທິງໆ. ດຽວເຮົາຊິກິນເຂົ້າກ່ອນ. ປຶບ ຍ່າງໄປຍ່າງມາຢູ່ນີ້ລະ. ກ້ອຍປາ ແກງໜໍ່ອະໄລນີ້ ເຮົາໄມ່ເຄີຍກິນເລີຍ. ເຂົ້າປຸ້ນ ຈືດໆ ຈາງໆ ເບິ່ງ ປາແດກທີ່ເປັນ ແກງໜໍ່ໄມ້ແມ່ນບໍ່? ແມ່ນແລ້ວ ແກງໜໍ່ໄມ້ ແນ່ ເອົາບໍ່ແກງໜໍ່? ຂໍຖ້ວຍໜຶ່ງ. ອັນນີ້ແກງອັນປານະ. ເປັນແນວໃດ? ໂອ້ ຮູ້ສຶກດີຫຼາຍທີ່ມື້ນີ້ເສຍໂຊມາຈ່າຍເນາະ. ກໍບໍ່ໄດ້ຄິດວ່າເພິ່ນຊິມາຈ່າຍດອກ ແຕ່ວ່າຄວາມຈິງແລ້ວເພິ່ນກໍຈ່າຍ ຄືແບບດີໃຈຫຼາຍ. ແຮະ ບໍ່ແມ່ນລະ. ກູຖາມວ່າແຊບບໍ່ ມຶງກິນ ບໍ່ໄດ້ຖາມວ່າໃຜຈ່າຍ. ກໍແຊບ ແຊບຢູ່ ແຕ່ບໍ່ແຊບແຮງ ແຊບຄ່ອຍໆ. ເວົ້າແບກື ເວົ້າແບກື ແບກື. ບໍ່ ເວົ້າແບກື. ຄຸນພູດໄທສິ ຄຸນໄສໂມງ ທຳໄມຄຸນແປລາວແບບນີ້? ເຮົາໄມ່ເຂົ້າໃຈ. ເຮົາກໍພູດໄທຢູ່ໃກ້ແບກືແທ້ໆ. ເຮົາເວົ້າໄມ່ເປັນດອກ ແຕ່ເຮົາກໍກິນ ເຮົາຢາກກິນ. ເອົ້າ ເຮັດໝໍ້ຄວາມບໍ່? ກໍເລີຍມັນຄືມາຢູ່ນີ້ ເຂົ້າໃຈ. ຈະບອກໃຫ້ ແລ້ວກໍໄມ່ຈ່າຍນະ ຖ້າມັນຄວ່ຳ. ຈະຖ່າຍທຳໄມເຍີະແຍະ? ຫາກິນງ່າຍຈັງນະຊ່ອງມຶງເນີ້ຍ. ຂໍອະນຸຍາດກູຫຼືຍັງທີ່ມາຖ່າຍເນີ້ຍ? ຊັ້ນໄມ່ມັກນະ ໄດ້ເງິນກໍໄມ່ແບ່ງ. ໃຄຈ່າຍໃຫ້ມຶງກິນ? ດີເດີ. ໃຄຈ່າຍໃຫ້ມຶງກິນ? ຄຸນບົວໄລພູດກໍຖືກນະ ແຕ່ເຮົາກໍເຂົ້າຂ້າງໝົດທັງສອງແຫຼະ ເຮົາກໍໄມ່ປະຕິເສດດອກ ເຮົາກໍກິນ. ມຶງເວົ້າແບບອັນຂອງມັນ ເວົ້າແບບມັນຈັ່ງໃດ? ຕອນນີ້ຜົມກໍ ເຮີ້ຍ ເວົ້າລາວ ລືມ ຕອນນີ້ເຮົາກໍກິນແລ້ວເນາະ ຫຼັງຈາກຢູ່ໃນຕູບ ຕອນນີ້ເຮົາກໍກຳລັງຊິໄປເລາະຕໍ່ກັນເນາະ ຊິພາອາກອຍ ແລ້ວກໍແບກືໄປເລາະກັນ. ຕອນນີ້ແບກືເພິ່ນຖ່າຍໃນລົດເນາະ ເກັບໂຕໜ້ອຍໜຶ່ງ. ແບກື ໃຫ້ເຂົາຖ່າຍຮູບດ້ວຍນະ ຄຸນຢ່າໄປເກັບຕົວນະ ອອກມາຖ່າຍຮູບໜ່ອຍ. ແບກືເກັບຕົວ ແຕ່ວ່າມີ FC ມາຂໍຖ່າຍຮູບນະຄັບ ນີ້ໄງ ມາ ຖ່າຍໄດ້ເດີ ເຈົ້ານາຍເຮົາກັບເດີ ຖ່າຍໄດ້ ຖ່າຍໄດ້ ອາກ້ອຍ ອາກ້ອຍເວົ້າໂທລະສັບແປັບໜຶ່ງ ອາກ້ອຍມັນຍັງຕິດ ເອີຍ ເອົາມື້ອື່ນ ມື້ໃດຊະ ອາກ້ອຍມັນຍັງຄາວຽກຢູ່ ອາກ້ອຍ ຜົມລົມໂທລະສັບຢູ່ນະ ຜົມຂໍໂທດຫຼາຍໆ ດຽວພາອາກ້ອຍໄປເລາະວຽງຈັນກັບແບກື ຕອນນີ້ແບກືມັນກໍມີ FC ເນາະ. ບໍ່ ອະໄລລະ ກັບສາວຈ້າ ບໍ່ ບໍ່ ນີ້ນະ ຢູ່ໃສ ຜົມຢູ່ທີ່ໄຫນ ອັນນີ້ຮະ ດຽວບາຍບາຍເນາະ ດຽວໄປທາງອື່ນເຮົາຈັ່ງຊິຄ່ອຍບາຍບາຍ ສວນ ສວນຜາຂາວ ແມ່ນ ສວນຜາຂາວ ໂອເຄ ບາຍບາຍ ຕອນນີ້ໄປ ເຮົາຈະໄດ້ກັບບ້ານແລ້ວ ພວກຄຸນຢູ່ຕົງນີ້ນະ ອາກ້ອຍ ทิ้ງเราแล้ว เราไม่ได้ทิ้งพวกเธอนะเบกือ นี่เรามาทันเฉยเลย ຄລິບນີ້ມັນກໍຊິຈົບລົງໂດຍການອາກ້ອຍມັນກັບປະ ຕອນນີ້ເຮົາກໍບໍ່ມີລົດໄປກິນເຂົ້າກິນນ້ຳ ເຮົາກໍເລີຍສັ່ງອັນນີ້ມາເນາະ ເອັມຟິດ ເອັມຟິດ ມີແຕ່ຢູ່ວຽງຈັນເນາະ ປາກເຊຍັງບໍ່ທັນມີ ເອັມຟິດ ເອັມໂພດ ຕອນນີ້ເຮົາກໍສັ່ງເຂົ້າກິນແບບຫຼູ ແລ້ວກໍເມືອກິນຕົ້ມໝີ່ຄືເກົ່າ ແລ້ວກໍມີເປັບຊີນຳ ເປັບຊີນະ ເອົາ ແມ່ນບໍ່? ນ້ຳກະຈຽບ ນ້ຳກະຈຽບ ພີເຊັນຜິດ ນີ້ ດຽວໆ ບໍ່ຕ້ອງເຫັນໂລໂກ້ເນາະ ເພາະວ່າຄລິບນີ້ເຂົາບໍ່ໄດ້ຈ່າຍ ມີແຕ່ແບກືທີ່ຍັງຢູ່ເນາະ ກິນແບບໂອ້ຍຫິວ ຕອນນີ້ຜົມຫິວມາກເລີຍນະ ນ້ຳຜົມກໍຍັງໄມ່ໄດ້ອາບແຕ່ຄືນນີ້ ໃສ່ປ່ຽນເຄື່ອງໃໝ່ແລ້ວ ເມົາມາກເລີຍຕອນນີ້ ບໍ່ໃຫ້ເວົ້າເລື່ອງແຄ່ການກິນເຫຼົ້າກິນເບຍແມ້ ອ້າວ ເມົາຊື່ໆ ເອົ້າ ເມົາຜີໄງ ເສຍ ຕອນນີ້ແບກືກໍຢູ່ສະພາບເໝືອນຢູ່ປ່າ ກູຊິເວົ້າໄທຫຍັງວະ ອາກ້ອຍມັນວ່າຊິພາທົວວຽງຈັນ ມັນກໍຟ້າວກັບກ່ອນ ມັນຄິດຮອດຜູ້ສາວມັນ ກໍເລີຍເຫຼືອແຕ່ເຮົາສອງຄົນ ຄລິບນີ້ກໍຄືຊິບິດສ່ຳນີ້ເນາະ ເພາະວ່າມັນໄປຕໍ່ບໍ່ໄດ້ລະ ອາກ້ອຍ ແຜນທີ່ເຮົາວາງໄວ້ ອາກ້ອຍກັບກ່ອນແລ້ວ ມັນກໍເລີຍບໍ່ໄດ້ມີຫຍັງຕ້ອງຕໍ່ ເບິ່ງແບກືກິນເຂົ້າໄປກ່ອນເນາະ ແຊບ ແຕ່ບໍ່ແຊບປານໃດ ມັນກໍແຊບ ໄຄກວ່າຢູ່ປ່າບໍ່ ອາຫານຢູ່ນີ້ ຕອນທີ່ຜົມຢູ່ປ່າ ຜົມກິນແຕ່ປາແຊລມອນສົດໆນະ ນີ້ໄງ ປາແຊລມອນ ຜົມໄມ່ມັກປາແຊລມອນທີ່ມັນສຸກ ຜົມມັກໂຕມັນດິບໆ ດຽວໆ ແກງແນວວະ ທຳໄມຄຸນບ້ານນອກຈັງ ອໍ ນີ້ໄງ ໂອ້ ໜ້າຕາຊິປະມານນີ້ ນີ້ແມ່ນທີມງານຈັກເດໄດ້ລາງວັນທີສອງເນາະ ທີ່ແຂ່ງ ນີ້ລະ ເຮັດຄລິບໂຄສະນາຂອງນີ້ລະ ອາຫານນີ້ ອາຫານທີ່ຈັດສົ່ງ ປະມານນີ້ ປິດຄລິບກ່ອນ ແບກື ຝາກຊ່ອງດ້ວຍນະ ມາ ເອົາ ເປີດປິດຄລິບຫາວະ ຝາກຊ່ອງເຮົາດ້ວຍນະ ແບກື ເພາະວ່າເຮົາຈະຈ່າຍຄຸນປະມານຕື້ ຖ້າໃຄເຂົ້າມາເບິ່ງກໍຝາກກົດຕິດຕາມຊ່ອງໂສພະນາໜ່ອຍນະຄັບ ເພາະວ່າມັນໄມ່ມີໃຄຕິດຕາມມັນເລີຍ ຜົມອີ່ຕົນສົງສານມັນມາກ ໄມ່ເໝືອນຊ່ອງແບກືນະຄັບ ມັນໄມ່ຕ້ອງທຳອະໄລ ຄົນກໍຕິດຕາມເຍີະແລ້ວ ເພາະຜົມກໍໜ້າຕາດີແນ່ ຕິດຕາມມາດ້ວຍນະຄັບ ບາຍ.